ນານແລ້ວເນາະ. ໂອ້ ເມືອງນານ ເປັນຄົນດີແມ່. ມາລູກເອີຍ ອັນຊື່ສຽງແນະນຳຈັ່ງໃດລະ? ຜູ້ຂ້າເອງນຳຊື່ວ່າສົມພິດແທ້ເນາະ. ສົມພິດ ຜູ້ນັ້ນ ເພິ່ນນີ້ເປັນນ້ອງຊາຍຂອງພໍ່ກາງ ມີຊື່ວ່າສົມຊາຍ. ໂອ້ ສົມພິດ ສົມຊາຍ ເປັນຄົນດີແລ້ວບໍ່? ເບິ່ງໜ້າຕາໃຊ້ໄດ້. ເອ ຍັງອີກເມືອງໜຶ່ງ ຍັງບໍ່ທັນເຫັນມາ. ຄັນມາແລ້ວ ຂ້ອຍຈະໃຫ້ເຂົາລອງສີໄມ້ລາຍມືກັນ. ຖ້າຜູ້ໃດມີສີໄມ້ລາຍມື ພໍ່ເອງກໍຊິຍົກຍໍປໍປັນນະຄອນແຫ່ງນີ້ໃຫ້ເປັນຜູ້ຄືຄອບຄອງ ແລ້ວກໍມີທິດາສາວໃຫ້ອີກ. ໂອ້ ຈົ່ມອີຫຍັງ? ຊົມເຊີຍຫຼາຍຢ່າງ. ຈັກໜ່ອຍມາເມືອງໜຶ່ງ ຈັກໜ່ອຍມາອີກລະ ຂ້ານ້ອຍບໍ່ເຫິງດອກ ຕາມຂ້ານ້ອຍເບິ່ງ. ໂອ້ ແນ່ ມາແລ້ວ. ແນ່ ເຫັນບໍ່ລະ? ຂອບຄຸນ ຖວາຍບັງຄົມສະເດັດພໍ່. ຈະເລີນພອນ ຈະເລີນພອນ ພໍ່ໜຸ່ມ. ໂອ້ ຜູ້ນັ້ນບໍ່ແມ່ນທຳມະດາເດ້ນີ້. ປ້າດ ເມືອງກາງແຫ່ງສະບາຍດີແທ້. ອັນໃດພໍ່ຖາມແດ່ ອັນມາຈາກເມືອງໃດອະ? ຂ້ານ້ອຍເອງມາຈາກເມືອງເມຍຊັ້ນດອກ. ເມືອງເມຍ? ໂອ້ ສະແດງວ່າມາແຕ່ເມືອງເມຍ ເມືອງນານ ເມືອງເມຍໃກ້ຄຽງກັນຢູ່. ອັນຜູ້ນັ້ນກໍມາຈາກເມືອງເມຍຄືກັນບໍ່? ມານຳກັນ. ໂອ້ໂຫ ມາແຕ່ເມືອງເມຍຄືກັນ. ໂດຍ ຂ້ານ້ອຍມານຳກັນກັບສ່ຽວ. ໂອ້ ສ່ຽວ. ແມ່ນ. ອັນສະມາໄກກັນເດີ ສ່ຽວກັບສ່ຽວ. ໂອ້ຍ ສະມາບໍ່ຄືກັນກໍດີເດ້. ນີ້ພໍ່ ຮະ ເພິ່ນມາຄົບເບິດແລ້ວ ວ່າຈັ່ງໃດກໍວ່າຕິລະ. ເອົາຈັ່ງຊີ້ເນາະ ເວົ້າເຈາະໆ ເອົາກັນງ່າຍໆ ພະຍາ ໃນເມື່ອມາສອງກ້ຳສອງຝ່າຍ ຮະ. ອັນມະເຫສີລາວໄປໃສຄືບໍ່? ວ້າຍ ມະເຫສີຢູ່ ທິດາສາວ. ມະເຫສີ ມະເຫສີ ບໍ່ແມ່ນມະເຫເສຍ ບັກຜີປອບ. ມັນຈະບ້ານນອກເນາະ ບໍ່ຈັກໄດ້ຈັກເສຍຈັກສີ. ໂອ້ຍ ບ້ານນອກກໍບ້ານນອກໂພດ ບ້ານນອກກໍບ້ານນອກ. ລູກສາວໄປໃສ ຜູ້ວ່າໃສ່ມາຕີເອົາຫັ້ນ ຈະເຫັນໂບກໜ້າເປັນຈັ່ງໃດງາມບໍ່? ໂອ້ຍ ເບິ່ງກໍເບິ່ງພໍ່ມັນຕິລະ. ໂອ້ຍ ພໍ່ເສືອວ່າຊັ້ນ ຊະ ພໍ່ສ່ຳນີ້ລູກສາວຊິສ່ຳໃດກົວ. ໂອ້ຍ ງາມເຕີບຫັ້ນລະ. ນີ້ເນາະພໍ່ ຂ້ານ້ອຍວ່າຈັດໃຫ້ອີຫຍັງເລີຍ ເປັນຫຍັງມັນໄດ້ເອົາໄປ. ຄືຢູ່ ສົງໄສຊິໄປຊັ້ນສະດາ. ໄດ້ລະພະອົງ ລູກສາວຂອງພະອົງນະ. ນີ້ມາແລ້ວ ມາແລ້ວ. ອັນນີ້ບໍ່? ສະບາຍດີນະ. ລູກເອີຍ ເອົາລະ ນີ້ເວລານາທີມີຄຸນຄ່າ. ໂດຍ. ຄັນມາຈັ່ງຊີ້ແລ້ວ ໄຜເອີຍ. ໂດຍ. ພະຍາ ແຕ່ເຈົ້າເປັນກຳມະການ. ພະຍາ ອີຜົມຂຽວໆນີ້ບໍ່ໃສ່ມາຕີເອົາ. ແມ່ນລະ. ໃຜບໍ່ໃຜ ແຕ່ແມ່ນມຶງເນາະ. ໃຜບໍ່ໃຜ ຂ້ອຍກໍຊິຕາຍແລ້ວຕີເອົາຂອງຂ້າ. ອັນນັ້ນມັນຄືຂະໜົມເສນາມາດ ແມ່ໜຸ່ມ. ນີ້ແຫຼະ ອີຜົມຂຽວໆ ວ່າມັນເອົາໄປເນາະ. ຜູ້ໃດເສຍໄຊຜູ້ແພ້ຊິໄດ້ຜູ້ນີ້ລະ ຜູ້ໃດຊະນະກໍຊິໄດ້ຜູ້ນີ້ ລູກສາວຂອງພໍ່. ເອົາ ໄປ. ໂດຍ. ເວລານາທີແລ້ວ. ອ້າວ ໃຫ້ເຈົ້າເປັນກຳມະການ. ໃຫ້ຂ້ານ້ອຍເປັນກຳມະການວ່າ. ຄັນມຶງຢາກ ມຶງຈະມາລອງຊິເດີ. ຂ້ານ້ອຍເຄີຍເປັນກຳມະການມວຍມາ. ດຽວ ນີ້ ຕ້ອງໃຫ້ມັນໄດ້ຜູ້ເດີ. ຫຍັບເຂົ້າມາ ຜູ້ໃດຊິເອົາກ່ອນຕາຍ. ເອົາ ໃຜເປັນກຳມະການ? ນ້ອງ ນ້ອງ ຈັ່ງຊີ້ເດີ. ດຽວນ້ອງຈະຈັດການໄດ້ເນາະ. ເຈົ້າບໍ່ຊິລົງມືກ່ອນ. ຄັນເຈົ້າຊະນະ ແມ່ນໄດ້ກັບເຈຫຽນ ໜົມຫຽນ ບໍ່ແມ່ນເຈຫຽນ ເຂົ້າໃຈບໍ່? ອັນຍາ ຄັນໄດ້ຜູ້ນີ້ ຂ້ອຍຊິຍອມແພ້ ແຕ່ວ່າຄັນໄດ້ຕີພຸ້ນນະ. ໂອ້ຍ ເນາະ ມັນກໍບໍ່ແມ່ນທຳມະດາ. ໂດຍ ໂດຍ ມາຕີກັນກ່ອນເດີ. ຄັນວ່າເຈົ້າສະໜົມຫຽນນັ້ນ ຂ້ອຍຍອມແພ້ເຈົ້າສາ. ຂ້ອຍຍອມແພ້ຄືກັນ. ໂອ້ຍ ມັນບໍ່ມີໃຜຊິງເອົາຕົວນີ້. ເອົາຊິງເອົາສາໃຫ້ມັນແດ່ ເອົາອີໂຕ້ ຊິງກັນນະ ເບິ່ງເອົາ. ໄປ ໄປກັບພະນົມໄປ. ເອົາເບິ່ງບັດນີ້ ຕ້ອງມາໃຫ້ຊະນະນະ ເປັນທີ່ໜ້າມັນຈະຫຼາຍ. ເບິ່ງຕານີ້ໄປກ່ອນ ໄປກ່ອນແບບນີ້. ທຳມະດາເດີ. ມັນກໍເຜີດ້ວຍ. ໝໍເປັນຈັ່ງໃດ? ໜຶ່ງ ສອງ ສາມ ສີ່ ຟ້າວເລີຍ ຕ້ອງແມ່ນແດງຊະນະ ໂອ້ຍ ຫົວດຳຊະນະ ແຕ່ວ່າເມືອໄປບໍ່ເອົາຂະໜົມຫຽນ ອ້າວ ບໍ່ເອົາຈະຕີກັນເລີຍ ຂະໜົມຫຽນແລ້ວກະຍາດເອົາຄູ່ຄືກັນລະ. ເອົາ ຄູ່ທີສອງກ້າວເຂົ້າມາບາດນີ້ ເອົາ ຮອດເວລາ ຄູ່ທີສອງ ໄດ້ແລ້ວບໍ່? ໄດ້ແລ້ວ ນີ້ຈະອ້າຍຫວາ? ນີ້ ຈົ່ງຟັງກົດລະບຽບເດີ ຖ້າຜູ້ໃດຊະນະ ແມ່ນໄດ້ເປັນລາຊະບຸດເຂີຍຂອງຍາພໍ່ ຖ້າຜູ້ໃດບໍ່ຊະນະ ຍອມແພ້ໄປແບບງາມໆໂລດ. ບັກນັ້ນຢ້ານແຮງ ບໍ່ໄປໃສລະບາດນີ້ ຂີ້ແຕກຄາບອນ ຈັບແພ້ເລີຍບໍ? ສ່ຽວມຶງລະວັງເດີ ໄວ້ໆແດ່ອ້າຍ ຍັງເສຍໜ້າເສຍຕາເບິດ ບ້ານນະມາຈາກເມືອງບັກໃຫຍ່ໆໜຶ່ງ. ໂອ້ຍ ເປັນຈັ່ງໃດລະບາດນີ້? ມາ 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 ຮອດເວລາແລ້ວນີ້ ຈັບຟ້າວເປັນຫຍັງມາເວົ້າເປັນຈັ່ງຊີ້? ໃຜວ່າກູຢ້ານ? ວ່າ ໃສ ບັກນ້ອຍໆ ເຫັນບໍ່? ເລື່ອງພວກຂອງແທ້ມຶງແລ້ວ. ແມ່ນເດ້ ເຂົາມາກ່ອນຜູ້ໜຶ່ງນີ້ ມຶງຊະນະ ກູສອງຊະນະເດ້. ບັກນ້ອຍໆ ທີ່ມີປັນຍາ ບັກບ້ານນອກຄອກນາ ຄອກຄະເນເດ້. ສ່ຽວ ເຕະຄົນເມົາເປັນຕາເຕະມ່ວນແທ້ເດ້. ເປັນເມົາຢູ່ແລ້ວເດ້. ມ່ວນຢູ່ດອກສ່ຽວ ມັນບໍ່ສູ. ເອົາ ເກືອບນວດແລ້ວບໍ່ຕ້ອງຫຼໍ? ເປັນຕາເນາະສ່ຽວ ເອົາມາສົບຂີ້ຫູມັນເບິ່ງ. ໂອ້ຍ ເບິ່ງດີລະ ເຂົ້າມາ ຢ້ຳ ເປັນຫຍັງບໍ່ອ້າຍ? ແจ๋ວ ແจ๋ວ ໄປ ຈັດການເລີຍ ສົບ. ເອົາ ເຂົາໜ້າແລບເບິດແລ້ວ ເພິ່ນຊິເກັ່ງ ນີ້ ເກັ່ງແຕ່ປາກເດ້ໝໍນີ້ ເຮົາສ່ຽວເນາະ. ປາດ ຫົວຫຼັງອອກເລີຍ. ເຫັນຄາຫູຄາຕາແລ້ວບໍ່ ຂ້ານ້ອຍຜູ້ຊະນະຫັ້ນ ຢາກພໍສະມາຫົວເລີຍ. ໄອ້ຫຍັງ ອ້າຍ ເຈົ້າຄືອອກມືໃຫ້ເຂົາດຽວນີ້. ແຕ່ຊະນະບໍ່ຊະນະ ເຂົາອາດຈະສົງສານມາກກວ່າ. ນ້ອງເດ້ນີ້ ອ້າຍ ນ້ອງເດ້ນີ້. ເຮີ້ຍ ເຮີ້ຍ ຢຸດກ່ອນ ມັນບ້າເດືອດໄປແລ້ວ. ໂອ້ຍ ຜູ້ສາວຢຸດ. ເປັນຈັ່ງໃດລະ? ເຈັບໃຈ ບໍ່ເຈັບໃຈດອກ ມັນເຈັບກະບານນີ້. ໂອ້ຍ ດຽວ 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 ມັນມີຄຳສັນຍາກັນວ່າ ໃຜບໍ່ຊະນະແລ້ວກະມີນ້ຳໃຈດີໆນຳກັນໄປກະໄດ້. ດຽວ ດຽວ ເອົາບໍ່ກັບໜົມຫຽນ. ເອົາລະ ເອົາລະ ມາ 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 ບາດນີ້ ມາ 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 ພໍ່ບໍ່ໃຫ້ ສອງຝັ່ງສອງຝ່າຍ ແນວໃດພໍ່ກໍເຫັນຮູ້ເຫັນຊະນະແລ້ວ ຜູ້ໃດແພ້ໃຜຊະນະ ກໍເຫັນເຂົ້າຫູເຂົ້າຕາແລ້ວ. ໃຈເຢັນໆ. ຄືຝ່າຍນີ້ກໍຄືບຸນຕາ ມາຈາກເມືອງເນຍ ໂດຍພໍ່ ຜູ້ນັ້ນມາຈາກເມືອງນ່ານ ສົມພິດສົມໝາຍ ກໍຮູ້ແພ້ຮູ້ຊະນະກັນແລ້ວ ສົມຊາຍ ຊາຍກັບໝາຍມັນກໍຄ້າຍຄຽງກັນນັ້ນແຫຼະ ໃຫ້ມັນແລ້ວໄປກໍແລ້ວໄປຕົວະ. ເອົາຈັ່ງຊີ້ ໃນເມື່ອແນວໃດສົມພິດແພ້ໄປແລ້ວ ກໍຖືວ່າແພ້ໄປແລ້ວເນາະ ບໍ່ໃຫ້ເສຍອົກເສຍໃຈ ນ້ຳໃຈຜູ້ຊາຍເອິກສາມສອງ ຜູ້ແພ້ຜູ້ຊະນະດີແລ້ວລູກເອີຍ ບໍ່ເສຍອົກເສຍໃຈ. ໃນເມື່ອບຸນຕາເຂົາໄດ້ຊະນະແລ້ວ ພໍ່ກໍຈະຍົກຍໍປົກປັ້ນເມືອງຈຳປານະຄອນລາດໃຫ້ເຂົາຂຶ້ນຄອບຄອງ ແລະກໍຍົກທິດາສາວໃຫ້ເຂົາເປັນຜູ້ຄອງ. ເສຍ ປົກກະຕິຕຸກເຕົາຍັງຕົກໄປກວ່າເຮົາແທ້. ໂອ້ ເອົາຈັ່ງຊີ້ສົມພິດເອີຍ ບໍ່ໃຫ້ເຈົ້າເສຍອົກເສຍໃຈເດີລູກເດີ. ບໍ່ເປັນຫຍັງດອກ. ນ້ຳໃຈຜູ້ຊາຍ ແນວໃດກໍເຮົາກໍຮູ້ແພ້ຮູ້ຊະນະກັນໄປແລ້ວ ບໍ່ໃຫ້ນ້ຳຂຸ່ນຢູ່ໃນໃຈນ້ຳໃສ ບໍ່ໃຫ້ເບີນໍ ແນວໃດມັນກໍແພ້ໄປຢູ່ດີ. ສົມພິດ ເຮົາຂໍໂທດໂຕຫຼາຍໆເດີ. ບໍ່ເປັນຫຍັງດອກສາຍ ເລື່ອງນີ້ມັນກໍຢູ່ທີ່ປີໃໝ່ໄດ້ເດີ ເຮົາຮູ້ຈັກດີວ່າອັນໃດແພ້ອັນໃດຊະນະ ເຮົາເຂົ້າໃຈດີ. ຂໍໃຫ້ໂຕໂຊກດີເດີ. ຂອບໃຈສົມພິດ. ແມ່ນແຫຼະສົມພິດ ນີ້ແຫຼະເຮົາຈຶ່ງໄດ້ຮູ້ວ່າ ລູກຜູ້ຊາຍຕົວຈິງຕ້ອງຮູ້ຈັກແພ້ ຮູ້ຈັກຊະນະ. ເອົາລະ ພະອົງ. ມີຫຍັງຊິເວົ້າກໍວ່າໄປໂລດລູກ. ວາສະໜາ ເຖິງວ່າອ້າຍຊິພ່າຍແພ້ໄປໃນເທື່ອນີ້ ແຕ່ວ່າຫົວໃຈອ້າຍກໍຍັງຫວ່າງຢູ່ເດີ. ຂອບໃຈຫຼາຍໆ ອ້າຍສົມພິດ ເຖິງແມ່ນວ່າອ້າຍຊິບໍ່ໄດ້ຄອບຄອງເມືອງ ຫຼືວ່າວາສະໜາຄົນນີ້ ແຕ່ວ່າເຮົາກໍໄດ້ເປັນມິດເປັນສະຫາຍກັນ ຮັກແພງກັນຄືເກົ່າເນາະອ້າຍເນາະ. ບໍ່ເປັນຫຍັງດອກນ້ອງຫຼ້າ ແຕ່ວ່າດຽວນີ້ອ້າຍເອງກໍໄດ້ເສຍໄຊຊະນະແລ້ວ ອ້າຍຊິຂໍທູນລາພະອົງກັບບ້ານກ່ອນເດີ. ໂຊກດີ ໂຊກດີ ທ້າວເອີຍ. ວາສະໜາ ແຕ່ວ່າໃນໃຈອ້າຍຍັງຮັກອ້າຍ ໂອ້ ຍັງຮັກນ້ອງຢູ່ເດີ. ໂອ້ຍ ສະນະຄົນແພ້ ຂອບໃຈຫຼາຍໆ ສົມພິດ ຜູ້ຜິດຜູ້ຖືກ. ໂອ້ຍ ສົມໝາຍສົມຊາຍກໍຄືກັນນະ. ໂຊກດີເດີສົມພິດ ຮັກກັນແພງກັນ. ຢ່າລືມເດີວ່າອ້າຍຍັງຮັກເຈົ້າຢູ່ເດີ. ເປັນໝູ່ເປັນພວກກັນ ບໍ່ເປັນຫຍັງບັກທ້າວ. ສົມພິດ ໂຊກດີເດີສະຫາຍ. ເປັນຈັ່ງໃດນີ້ ເຮົາກໍໃຫ້ໂຕໂຊກດີຄືກັນນັ້ນລະ. ເອົາກັບກ່ອນ. ກັບບ້ານກໍມາ ໄປຂະໜາດ ເອົາລະ ໂອ້ຍ ໄປກັນເດີ. ໃນເວລານີ້ກໍຖືວ່າສິ້ນສຸດລົງແລ້ວ. ເຮີ້ຍ ລາຊະສີ ມຶງບໍ່ແພ້ ມຶງບໍ່ຊະນະ ມຶງເມືອຕິ. ວ້າຍ ອ້າວ ໄປຕໍ່ຍືດຕໍ່ແຍງຫຍັງໃຜເດນີ້ຫະ? ອີ່ພໍ່ນີ້ເວີຍ ຢ່າໄປຊ້ຳເຕີມເຂົາ. ເອ ອ້າວ ເພາະມັນບໍ່ຊະນະພໍ່. ມັນບໍ່ຊະນະກໍຮູ້ຢູ່ແລ້ວວ່າບໍ່ຊະນະ ໄປຊ້ຳເຕີມຄົນມັນບໍ່ດີຕົວະ. ນິໄສນີ້ບໍ່ມີປ່ຽນ. ໂດຍ ຄັນຊັ້ນ ຂ້ານ້ອຍບໍ່ໃຫ້ເຈົ້າກິນຂະໜົມດອກ. ໂອ້ຍ ຈະໄປສົ່ງມັນກ່ອນເດີ ຂ້ານ້ອຍເດີ. ເອົາຈັ່ງຊີ້ ບຸນຕາເອີຍ ໂດຍ ແນວໃດພໍ່ກໍຊິມອບໝາຍໄຊເສັ້ນ ນະຄອນຈຳປານະຄອນລາດນີ້ໃຫ້ເຈົ້າເປັນຜູ້ຄອບຄອງ ແລະກໍວາສະໜາເປັນຜູ້ຄອງ ມີຫຍັງເຈົ້າຊິປຶກສາຫາລືກັນ ກໍແລ້ວແຕ່ພວກລູກເດີ ລູກເຕົ້າເດີ. ໂດຍ ເອົາ ລອຍບໍ່ນີ້ ຫຼືວ່າເພິ່ນຈັ່ງໃດ ຫຼືວ່າ ລອຍ ເອົ້າ ຄັນລອຍກໍລອຍ. ພໍ່ ຄັນເວົ້າແລ້ວ ເອົາກັບຜູ້ນັ້ນເປັນຫຍັງລະພໍ່? ສ່ຽວ ສ່ຽວ ແລ້ວ ມຶງສ່ຽວກັບຜູ້ນີ້ບໍ່? ກໍຊິເອົາກັບບັກລອຍນະ ຄືຊິໄດ້ເອົາໄປແລ້ວເນາະ. ຄືແຕ່ວ່າກູເປັນຄົນແທ້ ຊັ້ນວ່າຊິເອົາ. ຄັນມຶງສ່ຽວກັບຜູ້ນີ້ ມຶງຍອມຮັບຊະຕາກຳຂອງມຶງເອງເດີ. ສ່ຽວ ກະຕາຍ ຊິລົບມາເອົາປານນັ້ນຈັກບາດ. ເບິ່ງໄປເບິ່ງມາ ໂອ້ຍ ຂ້ອຍກໍບໍ່ອາຍແລ້ວ ຈະເຮັດມາປະຕິໂລດລະ. ໂອ້ຍ ນົກເມຍ. ເອີ ຈະເບິ່ງໜ້າເບິ່ງຕາແດ່. ໂອ້ຍ ເກີດໄດ້ຫຍັງມາກໍບໍ່ເຄີຍລົມບ່າວຈັກເທື່ອແລ້ວ ກໍເກີດຫຼາແລ້ວ. ຢູ່ແຕ່ໃນ ທຳອິດຄິດວ່າຊິມັກຢູ່ໄດ໋ ມາວ່າເຫັນໝາຖອງກໍວ່າໃຈອອກ ຄິດຢູ່ວ່າເປັນຫຍັງ. ອັນ ສະບາຍດີອ້າຍ. ໂດຍ ສະບາຍດີ. ຊື່ຈັ່ງໃດ ຫຍັບເຂົ້າມາກໍໄດ້ ເຂົາບໍ່ຕອດດອກ. ກໍສັກຢາແລ້ວ ແຕ່ວ່າ ເອີ ສັກແລ້ວ ແຂ້ວກໍຫັກຮຽບຮ້ອຍລະ. ເພາະວ່າມີແຕ່ວ່າກໍສັກ ເອີ ຟັງໂປດເນາະ. ຫ່ວຍ ບໍ່ ພຸ້ນກໍສັກຄົນຕາຍຕົວະ. ເອີ ເບິ່ງໄປເບິ່ງມາ ອັນນີ້ກໍສັກຄົນນີ້ຫຼອນມາແລ້ວ. ເບິ່ງໄປເບິ່ງມາກໍຜູ້ຈົບຜູ້ງາມເລີຍເນາະ. ສະຫຼຸບແມ່ນຫຍັງ? ທັງໜ້ານັ້ນ ທັງອານັ້ນ. ເປັນຊິເຂີນແຮງຫຼາຍ ນາງເວົ້າກໍຍັງເຂີນເທົ່ານີ້ ວ່າຖືກນັດຊິບໍ່ເຂີນແຮງກວ່ານີ້ບໍ່ເຮີ້ຍ. ເຂີນທຳມະດາແຫຼະເນາະ. ໂອ້ຍ ເຈົ້າກໍຜູ້ຈົບຜູ້ຫຼໍ່ຢູ່ເດ້ເນາະ ນີ້ເນາະ. ໄປ ບໍ່ດີບໍ່ຍາກເລີຍ ບໍ່ໄດ້ຊິແຕກຫຼອກ ມີແຕ່ການ ວ່າຈະໃຈດີ ໄປອົບໝາກແຕ້ໄປຫຍັງ? ໄປສັ່ງອົບໝາກແຕ້. ຫາ? ບໍ່ໄປດອກ. ເປັນຫຍັງ? ໄປສັ່ງແຕກມັນ. ໄປໃສຊັ້ນນະ? ໄປກິນກະໂພດຊະ. ຫາ? ກະໂພດກໍບໍ່ຢາກໄປ ກໍສັ່ງຫອຍມັນຫຼາຍ. ເອີ ໂອ້ຍ ແລ່ນໄປແລ່ນມາ ກໍຖືກຂວດພວກຢູ່ດົງມັນດອກ. ອັນ ໄປຫາໜໍ່ໄມ້ເທົ່ານັ້ນເນາະ ມັນຈະຊິຈະອຸ້ມໄປຊະອ້າຍເອີຍ. ໄປອຸ້ມບໍ່? ເອົ້າ ເອີ ຜູ້ເຫັນຫາແຕ່ນັ້ນ ບໍ່ທັນຊ້ຳ. ໂອ້ຍ ບໍ່ແມ່ນຫຳແຕກແລ້ວບໍ່ສ່ຽວ? ປານນັ້ນແຕ່ຜູ້ບ່າວອຸ້ມ ເຂົາໄປອຸ້ມຜູ້ບ່າວ. ອາລຸກຂຶ້ນ. ເຮີ້ຍ ໄປ ໄປງັດຊະ. ເອີ ເປັນແຕ່ເອື້ອຍ ເອີ ເປັນແຕ່ສະໜົມ. ໄປເຫັນມັນລົ້ມເບິ່ງໜຶ່ງ ເພິ່ນລະຈູບແທນ. ເປັນແຕ່ສະໜົມເດ້ ວາສະໜາບໍ່ໄດ້ເປັນ. ສະບາຍດີວາສະໜາ. ສະບາຍດີບຸນຕາ. ຈັ່ງໃດບໍ່ດີໃຈຊັ້ນ? ຊ່ອຍແດ່ເດີພີ່ນ້ອງເມືອງແສນເດີ ບໍ່ເຄີຍລົມສາວເລີຍ. ຂ້ອຍກໍບໍ່ເຄີຍລົມບ່າວຈັກເທື່ອເດ້ ນັບແຕ່ເກີດໄດ້ໃຫຍ່ມາກໍຢູ່ແຕ່ໃນລາຊະວັງ. ແມ່ນອີ່ຫຼີຊະບໍ່? ຢູ່ແຕ່ກັບສະເດັດພໍ່ ບໍ່ເຄີຍໄດ້ອອກໄປປ່າທາງໃດ. ບໍ່ແມ່ນຈະໄດ້ຜົວແລ້ວບໍ່? ບໍ່ ບໍ່ທັນໄດ້. ແມ່ນອີ່ຫຼີບໍ່? ອີ່ຫຼີ. ໂອ້ຍເນາະ ໃນເລື່ອງກໍບໍ່ທັນໄດ້ ນອກເລື່ອງກໍບໍ່ທັນໄດ້ເດ້ດຽວນີ້. ແມ່ນຊະບໍ່? ກໍຊິມາເປັນລູກໃພ້ບ້ານດອນໂຂງ. ໂອ້ ແມ່ນ. ຈະແມ່ນສາດເລືອດຫຼາຍເນາະ ໃຕ້ ຈະແມ່ນສາດເລືອດຫຼາຍ. ດຽວຂ້ອຍຊິເວົ້າສູ່ຟັງ. ວ່າຈັ່ງໃດ? ເຂົາເຈົ້າຖາມຂ້ອຍວ່າຊິໄປລຳໃສມື້ແລງ ຂ້ອຍບອກວ່າ ຂ້ອຍບອກວ່າໄປລຳບ້ານໂຂງໃຕ້ທໍລະນີ. ໂອ້ຍເນາະ ຈະແມ່ນ ຊັ້ນແລ້ວເລີຍບໍ່ບອກວ່າບ້ານໂຂງໃຕ້ ໃຕ້ພູມ ວ່າຊັ້ນບໍພີ່ນ້ອງ. ວາສະໜາ. ຫາ? ເປັນຈັ່ງໃດວາສະໜາ ພໍມົກພໍໃຈຢູ່ບໍ່ ທີ່ໄດ້ອ້າຍບຸນຕາ ເຂົາເປັນລາຊະບຸດເຂີຍ ວາສະໜາວ່າຈັ່ງໃດ? ດຽວນີ້ລະພີ່ເອີຍ ສຽງຫວານເຈີ້ຍຈ້ອຍເນາະ. ພຽງນາງເອີຍ ໂອ້ ໂອ້ ໂອ້ຍ ລະນາ ເສຍປານນີ້ກໍບໍ່ເຄີຍລົງມາຈັກເທື່ອ. ອຸ້ຍ ບໍ່ເຊື່ອເດີ. ອັນນີ້ລະພີ່ເອີຍ ພີ່ ໄດ້ມາຫອມແກ້ມໂລດແລ້ວ. ກໍຊິໄດ້ກຳໄລແຕ່ເຈົ້າ ວ່າມັນຊິຫຼຸດໄປໄດ້ແຕ່ແນວໜຶ່ງ. ລະວ່າຊະນານ້ອຍ ນານ້ອຍຊິເວົ້າຄ່ອຍທາງຈາແນ່ນອນ ພັດແຕ່ເປັນສາວ ພັດແຕ່ເປັນສາວ ກະບໍ່ມີແຟນດຽວ. ເປັນດີບໍ່ເນາະ? ແລະຢູ່ຄົນດຽວຄືໃໝ່ ເນາະ. ແລ້ວພີ່ເອີຍ ໂອ້ ແລ້ວພີ່ເອີຍ ວ່າຈັ່ງໃດ? ແລະຈຳລະພົງນັ້ນໄດ້ຕາສ້າງ ເອົາຄົນມາຫຼາຍເມືອງ ຄັນຫຼາຍເມືອງ ກະບໍ່ຄືເອີຍທາງອ້າຍ. ຄືມາປາກຫວານແທ້ເນາະ ບັດນີ້ເນາະ. ສາຍສະກັນໂອ້ຍຄົນກາງ ຄືບຸນຕາເອີຍ ນ້ອງອ້າຍ. ໄປສິຍາມມາຫາໄປຫຼາຍ ກະບໍ່ໄດ້ເບິ່ງແນ່ ສູນກະບໍ່ໄດ້ ໃຈມັນສັ່ນເລີຍ. ເຮັດຈັ່ງໃດຈັ່ງບໍ່ແລງນີ້? ມັນແຂງເລີຍ ເບິດໂຕເລີຍ. ແມ່ນຫຍັງແຂງ? ຂານີ້ນະ. ແຕ່ວ່າແນວອື່ນແຂງເລີຍເນາະ. ແມ່ນຫຍັງ? ແຂງນັ້ນລະ ຂາແຂງ. ແຂນກະແຂງ ຂາກະແຂງໝົດແລ້ວນີ້. ນ້ອງອ້າຍເອີຍ ແລະພີ່ບຸນຕາເອີຍ ວາສະໜາຜູ້ນີ້ ຈັ່ງໃດ? ຂໍມີອ້າຍແຕ່ຜູ້ດຽວ. ອີ່ຫຼີເດີ. ອີ່ຫຼີ ແລະນ້ອງບໍ່ໄດ້ເລີກລ້ຽວ ບໍ່ຫຍຸ້ງກ່ຽວກັບໃຜ ໃນຫົວໃຈຂອງອ້າຍ ເອີຍ ຂອງອ້າຍ ບອກແດ່ອ້າຍໃນວັນນີ້. ລືມປານນີ້ຍັງບໍ່ໄດ້ຜົວນຳເຂົາຢູ່ເນາະ. ໂອ້ຍ ກຳລັງຮຽນລື. ແມ່ນບໍ່? ແມ່ນ. ມີໃຈດຽວຊິຄົງສອນເນາະ ເອົາແລ້ວນີ້ ມີໃຈດຽວຊິຄົງສອນ. ໄປຍັບມາໃສ່ໄດ້ເດ້. ບັດໄປສູ້ຄືນມັນເປັນເລື່ອງໃໝ່. ຂ້ອຍຢ້ານແຕ່ເພິ່ນບໍ່ສູ້ຂ້ອຍດຽວນີ້ ຊິອາຍປອງເອີຍ ນ້ອງອາຍເອີຍ ບຸນຕາເອີຍ. ສົງໄສຢ້ານອີ່ຫຼີ. ຄົນຂີ້ລຸກ ຕື່ນຍຸກຕື່ນແຍວ. ໄປລົມສາວແຕ່ຄົນບໍ່ເຄີຍເຫັນເນາະ ຄົນເຕັມຢູ່ຈັ່ງຊີ້ ເຂົາບໍ່ເຄີຍລົມຈັກເທື່ອ. ໃສ ບໍ່ມີຄົນຈັກໜ່ອຍ ມີແຕ່ເຮົາສອງຄົນ ສະໜຸກເສນາອອກໄປເບິດແລ້ວ. ເອົາແຕ່ສັດກະເອົາຕິຊະ. ແຕ່ພີ່ເອີຍ ວາສະໜາຜູ້ນີ້ ຂໍມີອ້າຍແຕ່ຜູ້ດຽວ ຫຼາຍໃນໂລກດຽວ ຫຍຸ້ງກ່ຽວກັບອ້າຍຊາຍເອີຍ. ບໍ່ມີດອກ. ວາສະໜາຄົນໄທ ຊິຝາກໃຈໄວ້ນຳອ້າຍເອີຍ ທັງກາຍໃຈຂອງນ້ອງ ຂໍພຽງເຮົາທັງສອງ ທັງໂຕນ້ອງບໍ່ໄດ້ ແຕ່ພີ່ເອີຍ ເປັນຫຍັງ? ຕາບຊົ່ວຟ້າດິນສະຫຼາຍ ຟ້າບໍ່ຫາຍ ໃສບໍ່ປ່ຽນ ຂໍມີອ້າຍ ບໍ່ປ່ຽນແປງ ໂອ້ຍເດີອ້າຍ ແມ່ຮັກເຮົານານວນນວນ ໂອ້ຍນ້ອງ ໂອ້ຍ ຍ່າງໄກຊື່ໆ ກໍຍັງຫອມຢູ່ແມ່ ປາກກໍຫວານຫວານ. ຊິຫຍັງກະຊັ້ນບໍ່? ຈັກແລ້ວ ປານນັ້ນຍັງບໍ່ທັນໄດ້ຜົວຢູ່. ອ້າຍບຸນຕາ. ເປັນຈັ່ງໃດ? ວາສະໜາ ນ້ອງຊິຂໍມີອ້າຍຊາຍບຸນຕາເປັນໜຶ່ງ ເຖິງແມ່ນພຽງພົບໜ້າ ນາງກໍຮູ້ວ່າຮັກຈິງຂ້ອຍເດ້ລະ. ແຕ່ວ່າ ເປັນຕາເຊື່ອຢູ່ບໍ່ລະ? ອ້າຍບຸນຕາເດ້. ຄືຈັ່ງເຫັນເວົ້າກັບສົມຄິດອ້ອມໆອ້ອຍໆຢູ່ແໝ ບໍ່ເວົ້ານຳອ້າຍເລີຍ ນ້ອຍໃຈຢູ່ເດ້. ອ້າຍບຸນຕາ ອ້າຍສົມຄິດຈັ່ງໃດລາວກໍເປັນຄົນແພ້ ຈັ່ງໃດວາສະໜາກໍເປັນເຈົ້າຂອງເມືອງ ຈັ່ງໃດວາສະໜາກໍຕ້ອງເທກແຄແຂກທຸກຄົນທີ່ເຂົ້າມາໃນເມືອງຂອງວາສະໜາຢູ່ແລ້ວ. ຢ້ານວ່າມັກສົມຄິດຊັ້ນດອກ ເຮົາເຫັນແຕ່ເວົ້າກັບເພິ່ນ ບໍ່ເຫັນເວົ້າກັບຂ້ອຍ ນ້ອຍໃຈຢູ່ເດ້. ບໍ່ໄດ້ເວົ້ານຳເຈົ້າ ແຕ່ວ່າເຈົ້າຢູ່ໃນໃຈເດ້. ແລ້ວບາດນີ້ພໍໄດ້ຟັງນ້ອງເວົ້າ ນ້ອງເວົ້າ ມັນຮັກຊື່ນຢູ່ໃນກາຍນີ້ແລ້ວ. ເວົ້າອີ່ຫຼີຊັ້ນ ເວົ້າອີ່ຫຼີ ຫຼານເອີຍ ຍາມໄດ້ຍິນນ້ອງຄຳໄຂນີ້ ຂວັນໃຈມາໂນແມ່ງ ລະຢ້ານໄລ ຢ້ານແຕ່ແປງຄັນຄຳເວົ້າ ວ່າຕົວເຮົາເນາະອ້າຍພີ່. ບໍ່ໄດ້ຕົວະ ບໍ່ຕົວະ ເຫັນບໍ່ ໄຟດັບລະໄຟເປັນໃຈ. ລະຮັກອີ່ຫຼີຄືນ້ອງເວົ້າ ຊາຍຂໍເຂົ້າແມ່ນຮ່ວມ. ສັນຍາເດ້. ສັນຍາ. ຢ້ານໃດເດ້ ຢ້ານຫຍັງ? ຢ້ານປີເດືອນມັນຂາດເດືອນເນາະ ຂາດເດືອນ ຢ້ານໃຈອື່ນໄປມີສອງອີກແລ້ວ. ຜູ້ໃດຊິມີສອງລະ? ໂອເຄ ມັນກໍຢາກວາສະໜາລະເນາະ. ບໍ່ ວາສະໜາ ເປັນ ຄົນນັ້ນຄົນນີ້ ເປັນລູກເຈົ້າຟ້າລາຊາກະສັດແໝ ເລືອກຜູ້ໃດກໍໄດ້ ອ້າຍເປັນຄົນທຸກຄົນຍາກ. ໄອ້ບຸນຕາ ລູກເຈົ້າຟ້າລາຊາກະສັດນັ້ນລະ ແຮ່ງຕັດແລ້ວບໍ່ຄືນຄຳເດ້. ອີ່ຫຼີບໍ່? ອີ່ຫຼີ. ລະເດີ ຄັນສົມຄຳ ຄັນຄືຈາ ທີ່ບໍ່ວາງດອກເອີນ້ອງ ສັນຍາ ຊິໄປປອງເອົານາງສອນ ໄປນອນຮຽງກິ້ງກອງ ຄອຍຖະໜອມໜ້າໜ້ອຍ ທຸກແລງເຊົ້າ ຊິຄອຍບືນ. ເປັນຫຍັງແນວນີ້ ຢ້ານລະຕິບັດນີ້? ເອີ ເນາະ. ຮະ ລະຄອຍຖະໜອມທຳມະດານ້ອງ ທຸກແລງເຊົ້າຊິຄອຍບືນ. ອີ່ຫຼີ. ເວັນຫຼືຄືນອ້າຍບໍ່ຢ້ານ ບໍ່ຢ້ານ ແນ່ ບໍ່ຢ້ານຫຍັງ? ລະເວັນຫຼືຄືນອ້າຍບໍ່ຢ້ານ ບໍ່ຢ້ານ ຊິຂໍຜ່ານອຸປະສັກອີກແລ້ວ ບອກຮັກຫຼາຍແຕ່ພຽງນາງ ແຕ່ພຽງນາງ ຢູ່ໃນວັນນີ້ ດີໃຈ ລະແສນເຕັມທີ່ ດຽວນີ້ນ້ອງ ຜູ້ຄົນຄົງແມ່ນເນື້ອຄູ່ ລະນາງເອີຍນາງ ລະຄຳເອີຍຄຳ ແມ່ນບຸນຊູຈຶ່ງໄດ້ສອນ ເອີຍ ນຳນອນນ້ອງ ເຂົ້າຮ່ວມເຮືອນ ໄປນອນນຳ ເອີຍ ໄປນອນ.